ଅପେରା ଦେଖିଥିଲ? ହଁ। ଉର୍ବଶୀ ଆସିଛି ଇନ୍ଦ୍ରମହଲ। ଇନ୍ଦ୍ରମହଲ ବିରିୟାନୀ। ଫଟୋ ଗୋଟେ ଘିଚି ଏଟା। ହେ ଈଶ୍ୱର, ମଣିଷ ଜନ୍ମରୁ ମତେ ପାରି କର। ନାନୀଲା। ହଉ ପଛେ ବଂଶ ନା, ମାଝି ଛୁଆ ହେଲେ ବୈକୁଣ୍ଠ ପାସ। ବଂଶ ନାଶ ପଛେ ହେଇଯିବା। ଠିକ ଅଛି। ହଉ ପଛେ ବଂଶ ନାଶ। ମେହେଜି ଚୁରାଲେ ବୈକୁଣ୍ଠେ ବାସ। କାଇଁ କରବାର ଯଦି କହିଛନ୍ କହିଲେ। ନାଇଁ, ସମସ୍ତଙ୍କର କଥା ଗୀତରେ କହିମି ବୋଲି ମାନେ ନାଇଁ, ମତେ ଏତେ ଟାଇମ ଇନେ ମୁଇଁ ଜଣେ ଲୋକ ନାଇଁ ରହେ। ହଁ, ହଁ। ତ କେନ୍ତା ଭାବରେ ହଉ ପଛେ ସର୍ବନାଶ, ବୈକୁଣ୍ଠେ ବାସ। ତ ମହାଜ୍ଞାନୀ ବିଶ୍ରବା ଋଷିଙ୍କର ପୁଅ ହଉଛି ରାବଣ। ହଁ, ହଁ। ବ୍ରହ୍ମାଙ୍କର ଚତୁର୍ଥ ପୁରୁଷ ହଉଛି ରାବଣ। ହୟ ଗୋ। ଜ୍ଞାନୀ ଭିତରେ ମହାଜ୍ଞାନୀ। ହଁ, ହଁ। ତାର ପାଦ ତଲେ 33 କୋଟି ଦେବତା ଖଟୁଥିଲେ। ହଁ, 18 ଗଣ୍ଡା କୁମରକୁ 1300 ନାତି ଥିଲେ ତାର। ପର ସ୍ତ୍ରୀ ପର ଯୁବତୀକେ ଅପହରଣ କର, ତାର ଗୁଟେ ତିନଟା ବୁଦ୍ଧି ଥିଲା। ସକାଲ ପାଇଲେ ରାବଣ ବ୍ରାହ୍ମଣୀଙ୍କର ପୂଜା କରବା। ହଏ, ହଏ। ମଧ୍ୟାହ୍ନରେ ରାଜା ହେଇକରି ସେ ରାଜ୍ୟକେ ସେବା କରବା। ହଁ, ହଁ। ଆଉ ରାତ୍ର ହେଲେ ସୁରାପାନ କରିକରି ସେ ରାକ୍ଷସ ପ୍ରକୃତି କାମ କରେ। ହଏ ଗୋ। ତ ରାବଣ ବୁଦ୍ଧି ଦିନେ ପରୀକ୍ଷା କଲା ଯେ ରାବଣ କପାଲେ ଲେଖା ହେଇଥିଲା ଯେ ସୀତାର ହରଣ ରାବଣ ମରଣ। ମରଣ। ସୀତାକେ ଚୋରି କଲେ ହିଁ ମୋର ମୃତ୍ୟୁ ହେବା। ହଁ, ହଁ। ହଉ ପଛେ, ହଉ ପଛେ ସର୍ବନାଶ, ମାଇଜି ଚୁରାଲେ ବୈକୁଣ୍ଠେ ବାସ। ସୀତାକେ ଚୁରେଇଥିଲା, ରାମଙ୍କର ହସ୍ତରେ ମରିଥିଲା ବୋଲିକରି ସେ ବୈକୁଣ୍ଠରେ ବାସ ଯାଇଥିଲା ଗୋ। ତ ଦୁଇ ନମ୍ବରରେ ଇଥି ଇନର ଗୁଟେ ଦୁଇଟା କହମା ଆରୁ ଆମେ ଘରକେ ଯିମା, ନାଇଁ ଗୋ ପିଲା? ଶୁଣ, ଇଟା ବି କଥା ମାଧ୍ୟମରେ ଗୁଟେ କହିଦେବା, ଗୁଟେ ଗୀତ ମାଧ୍ୟମରେ। ଶୁଣ ଶୁଣ ଗୁରୁ ଗୋସାଇଁ, ଫୁଲ ଫୁଟିଛେ ପତ୍ର ନାହିଁ। କେନ୍ ଫୁଲ ନେ ପତ୍ର ନାଇଁ? ଫୁଲ ପତର ନାଇଁ ଥିଲେ ଫୁଲ ନାଇଁ ହୁଏ, ଫୁଲ ନାଇଁ ଥିଲେ ପତ୍ର ନାଇଁ ହୁଏ। ହଁ, ହଁ। ରସ ଗୀତ କେନ୍ଟା ପ୍ରଶ୍ନ ହେ? ଆଚ୍ଛା, ଠିକ ଅଛି। ନାନିଲା। ହଁ, ହଁ। ତ କେନ୍ ଫୁଲରେ ପତ୍ର ନାଇଁ? କେନ୍ ଫୁଲେ ଗୋ? ରାଧିକା ବୋଇଲେ ନଣନ୍ଦେ ଶୁଣ ହୋ। ହଏ, ହଏ। କହୁଅଛି ମୋର ମାତା ଗର୍ଭ ଜ୍ଞାନ। ଦିଅ, ମୁଇଁ ଏମିତି ମାରିଦେମି। ଠିକ ଅଛି, ଠିକ ଅଛି। ୱେଟିଂ। ଫୁଲ ଫୁଟି ଅଛି, ଘୁମର ନାହିଁ। ପତ୍ର ନାଇଁ ରଗଡ଼ି। ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, କହୁଅଛି ମୋର ମାତା ଗର୍ଭ ଜ୍ଞାନ। ହଏ, ହଏ। ନଡ଼ି ହୋ ଛଅ ଭାଗ ରଜକୁ ଯେ ଏକ ଭାଗ ବୀଜ। ପାଣି ପବନ ମିଶିଣ ବିରାଜଇ ତେଜ। ଆଗୋ ଦିନ ବାର ନକ୍ଷତ୍ର ଦେଖି। ହଁ, ହଁ। ମାତା ହୁଅନ୍ତି ଗର୍ଭବାସ ଲୋ ନଣନ୍ଦେ। ହୁଅନ୍ତି ଯେ ଗର୍ଭବାସ। ନନି ହୋ ବିନ୍ଦୁ ଯେତେବେଳେ ଶୂନ୍ୟରେ ଥିଲା, ପବନ ସ୍ୱରୂପେ ବିରାଜୁଥିଲା। ଆଗୋ ଫୁଲ ମଧ୍ୟେ ବିନ୍ଦୁ ପଡ଼ିଲା ଯାଇ ଗୋ, ତତ୍କ୍ଷଣେ ସେ ଫୁଲ ମୁଦ୍ରିତ ହୋଇ ମାତା ପିତା ଯୁକ୍ତ କାଲେ। ହଁ। ବିହି ଲେଖି ଦେଇଛନ୍ତି କପାଲେ। ଯେନ୍ ସମୟରେ ପିତା ମାତାଙ୍କର ଯୁକ୍ତ ହେସି, ହଏ ଗୋ। ପିତାଙ୍କର ବ୍ରହ୍ମ ଆସିକରି ମାତାଙ୍କର ଫୁଲ ଭିତରେ ପଡ଼ି ପଡ଼ିଥିସି ଗୋ। ଭିତରେ ଗୋଟେ ଫୁଲ ଅଛି। ହଁ। ଫୁଲ ଥିଲେ ବୋଲିକରି ତ ଗର୍ଭବାସ ହେସନ୍। ଗୁରୁ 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 ଗୋସାଇଁ, ଫୁଲ ଫୁଟିଛେ ପତ୍ର ନାଇଁ। ହଁ। ମାର ଗର୍ଭରେ ଯେନ୍ ଫୁଲ ଅଛେ, ସେ ଫୁଲ ଭିତରେ ପତ୍ର ନାଇଁ। ନାଇଁ ଥାଇ ଗୋ। ତ ଯେତେବେଳେ ବ୍ରହ୍ମଟା ସ୍ଖଳିତ ହେଇକରି ଫୁଲ ଭିତରେ ପଡ଼ିଯିବା, ହଁ, ହଁ। ଆପେ ଆପେ ସେ ଫୁଲଟା ମୁଦ୍ରିତ ହେଇଯିବା। ହେସି ଗୋ। ଆଗୋ ବିନ୍ଦୁ ଯେତେବେଳେ ଶୂନ୍ୟରେ ଥିଲା, ପବନ ସ୍ୱରୂପେ ବିରାଜୁଥିଲା। ଆଗୋ ଫୁଲ ମଧ୍ୟେ ବିନ୍ଦୁ ପଡ଼ିଲା ଯାଇ, ତତ୍କ୍ଷଣେ ସେ ଫୁଲ ମୁଦ୍ରିତ ହୋଇ ଆଗୋ ଜୀବ ପରି ହେଲା 8 ଦିନରେ, ବୁଲିଲା ସେ ବିନ୍ଦୁ ଫୁଲ ମଧ୍ୟରେ। ଆଗୋ 9 ଦିନ ଠାରୁ ଗୋ 7 ମାସ ପିଣ୍ଡ ସିର୍ଜିନା ହୋଇଲା ମୋର ଗେଲେ। ମାତା ଗର୍ଭବାସ ଗଲା। ହଁ, ହଁ। ତ ଭଗବାନ ତ ଆମକୁ 56 କୋଟି ଜୀବ ଜନ୍ମ କରି। ହୟ ଗୋ। 52 କୋଟି ଭଣ୍ଡାର। ହଁ। 56 କୋଟି ଜୀବ ବୋଇଲେ କେତେ ଜାତି ଅଛନ୍ ଏ ପୃଥିବୀରେ ଜାଣିଛ? କେତେ ଜାତି ଅଛନ୍? ଚଲନ୍ତା ଜୀବ ହଉଛନ୍ 14 କୋଟି। ହୟ ଗୋ। ଯେନ୍ତା ଆମେ ଚାଲି ବୁଲି ପାରସୁଁ। ହଁ, ହଁ। ଉଡ଼ନ୍ତା ଜୀବ ହଉଛନ୍ 14 କୋଟି। 14 କୋଟି। ଯେନ୍ତା ପକ୍ଷୀମାନେ ଉଡ଼ି ପାରସନ୍। ହଁ, ହଁ। ତାଙ୍କର ଉଡ଼ବାର ଜୀବ ହଉଛନ୍ 14 କୋଟି। ହଁ। ବୁଡ଼ନ୍ତା ହଉଛନ୍ 14 କୋଟି। 14 କୋଟି। ପାଣିରେ ଯେନ୍ ବୁଡ଼ି କରି ରହେସନ୍, ହୟ ଗୋ। ମାଛ, ମଗର, ଏନ୍ତା ତାଙ୍କର ଜୀବ 14 କୋଟି। 14 କୋଟି। ଏବଂ ଭୂମିରେ ବାସ କରସନ୍ 14 କୋଟି। 14 କୋଟି। ଏନ୍ତା କରି 14 କୋଟି ଜୀବରୁ ଭଗବାନ ସବୁଠାରୁ ଦୁର୍ଲଭ ଜୀବନ ମଣିଷ ଜନ୍ମ ଦେଇଛନ୍ ଗୋ। ତ ବ୍ରହ୍ମଦେବ ଯେତେବେଲେ ମଣିଷ ମାନଙ୍କୁ ତିଆରି କଲେ। ହଁ, ହଁ। ଠିକ ଅଛି। ଅବନା ଗୀତ ତ। ନନୀର, ତ ବ୍ରହ୍ମା ଯେତେବେଲେ ମଣିଷ ଜନ୍ମ ତିଆରି କଲେ, ସବୁଠାରୁ ଦୁର୍ଲଭ ଜୀବନ ହଉଛି ମଣିଷ ଜନ୍ମ। କେନ୍ ଜିନିଷଟାକେ ପହେଲା ଆମର ବନେଇଥିଲେ ଜାଣିଛ? କେନ୍ ଜିନିଷ ଗୋ? ତେନର ସେଣ୍ଟର ନ ଅଛେ ଯେ ପହେଲା ବଣକି ବନିଥିବା। ଆମର ଥୁତନା କରିବେ। ଏ ମଝିରୁ ବନାବେ। ଆଗ ପ୍ରଥମେ ତାଲୁକା ହେଲା ନିର୍ମାଣ ଗୋ, ମହାଶୂନ୍ୟ ବୁଲାଇଲା ପୁଣ। ସର୍ବପ୍ରଥମେ ବ୍ରହ୍ମଦେବ ଏଇ ତାଲୁକାକେ ନିର୍ମାଣ କରି। ହଁ, ହଁ। ଆଗ ପ୍ରଥମେ ତାଲୁକା ହେଲା ନିର୍ମାଣ ଗୋ, ମହାଶୂନ୍ୟ ବୁଲାଇଲା ପୁଣ। ଏ ଦଣ୍ଡ ତ ଯାଉଛି ଆଜ୍ଞା, ସବୁ ଶାସ୍ତ୍ର କଥା। ନନିଲା, ଆଗ ପ୍ରଥମେ ତାଲୁକା ହେଲା ନିର୍ମାଣ ଗୋ, ମହାଶୂନ୍ୟ ବୁଲାଇଲା ପୁଣ। ଆଗ 18 ଦିନରେ ମୋର କପାଳ ହେଲା, ଆଗ 27 ଦିନରେ ଇ କଣ୍ଠ ହୋଇଲା, ଆଗ 36 ଦିନରେ ଇ ମୁଖ ନିର୍ମାଣ, ଆଗ ଇ ଶରୀର ନିର୍ମାଣ କହୁଛି ଶୁଣ, ଗେଲେଇ ଲୋ ନନିରେ ଶୁଣୁଥା ତୁ ବ୍ରହ୍ମ ଜ୍ଞାନ। ଜାଣିଲ? ଆଗ 45 ଦିନେ ଇ ନାସା ହେଲା। ତମକେ ନାଂସାପ ପଟେ ହେଲା? ମାର ଗର୍ଭରୁ ନାଂସାପ ହେବା। ହଁ। 1 ମାସ 15 ଦିନକେ 45 ଦିନ କୁହାଯାଏ। ହେଲା ଗୋ। 1 ମାସ 45 ଦିନ ଯେତେବେଲେ ଗର୍ଭ ଭିତରେ ମାଙ୍କୁ ପୁରି ଯାଏସି। ହଁ, ହଁ। 1 ମାସ, ସରି, 1 ମାସ 15 ଦିନ ଭିତରେ ଆମର ଦୁଇଟା ନାସା ବନିଥାଏ। ହଁ, ହଁ। 45 ଦିନ। ହୟ ଗୋ। ନାସା ବେଲେ ନାକଟା। ନାକ। ଆଗୋ 45 ଦିନେ ଗୋ ଇ ନାସା ହୋଇଲା। ଆଗୋ 54 ଦିନରେ ଇ କର୍ଣ୍ଣ ହୋଇଲା। ଆଗୋ 62 ଦିନରେ ଗୋ ଇ ଚକ୍ଷୁ ହୋଇଲା। ଆଗୋ 72। ଚକ୍ଷୁ ବୋଇଲେ ବି ନାଇଁ ହୋ ପୁତା। ଏ ପିଆଜ କଟା ଚକ୍ଷୁ ଅଲଗ ଅଛେ, ଆର୍ ମାଂସ କଟା ଚକ୍ଷୁ ଅଲଗ ଅଛେ। କେନ୍ ପ୍ରକାର ଚକ୍ଷୁ ହେଲ? ଚକ୍ଷୁ ବୋଇଲେ ତମେ ଅଣକଣିଆଟା କେଁ ପିଲା? ଚକ୍ଷୁ ବୋଲନ୍ତେ ନୟନ। ହଁ, ହଁ। ସାହିତ୍ୟିକ ଭାଷାରେ ନୟନ କୁହାଯାଏସି। ହୟ ଗୋ। ଚକ୍ଷୁ କୁହାଯାଏସି। ହଁ। ଆମର ଭାଷାରେ ଆଖି କହେସନ୍। କହେସନ୍। 62 ଦିନ ଯେତେବେଲେ ଛୁଆକେ ଗର୍ଭ ଭିତରେ ପୁରି ଯିବା, ହଁ। ବୋଇଲେ ଆମର ଦୁଇଟା ଆଖି ବନିଥାଏ। ହେଇଥିସି ଗୋ। ଆଗୋ 72 ଦିନରେ ଗୋ ହୃଦୟ କଲା। ଆଗୋ ନାଭି 81 ଦିନେ ହୋଇଲା। ଏ ମା, 90 ଦିନରେ ଗୋ ଗୁହ ଦ୍ୱାର ହେଲା। ଦିନରେ ଗୋ ଆମର ଲାଟ୍ରିନ୍ ବାଥରୁମ ହେଲା। ଛି ଗୋ ପିଲା। ଆମେ କଲି ଯୁଗେ ଘରଟେ ବନାମା। ନେ ବନାମୁ। ବୋଇଲେ ଘର ବନାଲେ ଯେନ୍ତା ଆନା ଜାନା ହେବା ପାଇଁ ଝରକା ବାଟ ଦୁଆର ଛାଡ଼ସୁଁ। ହଁ। ଭଗବାନ ଯେତେବେଲେ ବ୍ରହ୍ମଦେବ ମଣିଷ ଜନ୍ମ ତିଆରି କଲେ, ହୟ ଗୋ। ଇ ମଣିଷ ମାନଙ୍କର ଦେହରେ ସେନ୍ତା 13ଟା କଣା ଛାଣି ଦେଇଛନ୍। ଛାଣିଛନ୍। ମାନର ଦେହରେ ଗୋଟେ କଣା ଥିବା। ହଁ, 13ଟା କଣା। ପୁରାଣ ସହିତ ଯାହା କହେମା ଆମେ ପୁରାଣର କଥା କହେମା। କହେମା, କହେମା। ତ କେନ୍ କେନ୍ଟା 13ଟା କଣା? କେନ୍ କେନ୍ଟା ସେ 13ଟା କଣା? ଏ, ଚାଲ ତୋର ତି କଣା ଦେଖମୁ ଭାଇ। ତୋକେ ଲାଜ ନି? କଣା ଦେଖୁଛୁ? ଭୁଲ କଥା ନୁହେଁ କି ଖରାପ କଥା ନୁହେଁ। ଯାହା ଶାସ୍ତ୍ରରେ କବି ପ୍ରମାଣ ଦେଲେ, ଆଜ୍ଞା ପଚରାଲେ, ହଁ। ବୋଲିକରି ଆମେ କହେବାକେ ପଡୁଛେ। ହୟ ଗୋ। ତମେ ଗନୁତ ହବନି, ମୁଇଁ ତମକୁ ବୁଝେଇକରି କହୁଛି। କହ ଗୋ। ଜନ୍ମରୁ ଦୁଇଟା ଆଖି ଆମର କଣ? ଦୁଇ ହେଲା। ଦୁଇଟା ନାକ। ଚାର। ଦୁଇଟା କାନ। ଛଅ। ଦୁଇଟା ସ୍ତନ। ଆଠ। ଗୁହ ଦ୍ୱାର ଗୋଟେ, ମୂତ୍ର ଦ୍ୱାର। 10 ହେଲା ଗୋ। ଶରୀର ମଧ୍ୟରେ ଏଇ ଲୋମରେ ଗୋଟେ କଣା ଥାଏ। 11 ହେଲା। ଆମର ତାଲୁକା ବ୍ରହ୍ମ ଗୋଟେ। 12 ହେଲା। ତୁଣ୍ଡ ଗୋଟେ। 13 ହେଲା। ଏନ୍ତା କରି 13ଟା କଣା ଥିସି। ହଁ, ହଁ। ତ ତେଣୁ କରି କରି ମାଙ୍କର ଗର୍ଭ ଭିତରେ ଯେନ୍ ଛୁଆ ଥିସି, ହଁ। ସେ ଛୁଆ 9 ମାସ ହଉ କି 8 ମାସ ହଉ କି 7 ମାସ ହଉ କି 10 ମାସ ହଉ। ହଁ, ହଁ। ମା ସିନା ଭଲ ଭଲ ଖାଦ୍ୟ ଖାଏସନ୍, ହେ ଗର୍ଭର ଛୁଆ କାଣା ଖାଇକରି ବଞ୍ଚିଥିସି ଏତେ ଦିନ? ଏ ମା ଛୁଆ ଲୋକ କାଣା ଖାଇବା, ଚାହା କି ପାରୁଟି ଖାଉଥିବା। ମାତା ଯେଉଁ ଭୋଜନ କରେ ଆହାର, ହଁ, ହଁ। ଭକିଲା ଆହାର ତାଲୁକା ଦ୍ୱାର। ବୋଇଲେ ଛୁଆକେ ତାଲୁ ଆଡୁ ପ୍ରସବ ହେସି ବୋଲିକରି ତାଲୁରେ ଗୁଟେ କଣା ରହିଥିସି। ଆଗୋ ନବେ ଦିନରେ ଗୋ ଗୁହ ଦ୍ୱାର ହେଲା। ହେ ଗେଲେ ଇଲୋ ମୋର ନଣନ୍ଦେ ହୋ, ହେଲେ ଶୁଣ ରେ ନବ ଛାଇଲା। ହେଲେ ଶୁଣ ରେ ନବ ଛାଇଲା। ମାନବ ଜନ୍ମର ଅଧା ଶରୀରର କଥା ବୁଝେଇ କରି କହ। ହଁ, ହଁ। ଆଗୋ ଇ ହସ୍ତ ହେଲା ବିଶା 100 ଦିନରେ, ଆଗୋ 205 ଦିନ ଇ ହୋଇଲା ପାଦ। ଆଗୋ 210 ଦିନ ମୋର ହେଲା ଅଙ୍ଗୁଳି, ଆଗୋ 310 ଦିନ ମୋର ହେଲା କେ ନଖ, ଆଗୋ ଅମୂଲ୍ୟ ରତ୍ନ ନିଧିରେ ହୋଇଛି ଚିତ, ଆଗୋ ଲେଖେ ଦୀନ ବନ୍ଧୁ ମୂର୍ଖ ପାମର। ଗେଲେଇ ଲୋ, ଗେଲେଇ ଲୋ, ଗେଲେଇ ଲୋ। ହେ, ହେ। ଗେଲେଇ ଲୋ, ଗେଲେଇ ଲୋ, ଗେଲେଇ ଲୋ। ହେଲେ କୁଟେନ ମୁଣ୍ଡା ଗୁରୁ ଘର, ଗେଲେଇ ଲୋ। ହେଲେ କୁଟେନ ମୁଣ୍ଡା ସେ ଗୁରୁ ଘର, ଗେଲେଇ ଲୋ। ଇଟା ସବୁ ଶାସ୍ତ୍ର କଥା। ତ ଆମର ବୟୋଜ୍ୟେଷ୍ଠ ଦାଦା ଜଣେ 100 ଟଙ୍କା ପ୍ରଦାନ କରିଛନ୍। और क्या बोलेंगे? ସୁନ୍ଦରୀ ସ୍ତ୍ରୀ କିଏ? ଆଖି କାହାର କାହାର, ଜିହ୍ୱା କାହାର, ନାଭି କାହାର? କଲି ଯୁଗରେ ସୁନ୍ଦରୀ ସ୍ତ୍ରୀ କିଏ? କିଏ? ଇହାଦେ ସେ କଥା କହୁଥିଲେ ଆମର କିଷାନ ସମ୍ବଲପୁରୀ ବାଲା। ଗୁଟେ ଦିନ ପରେ ତାଙ୍କଟା 84,000 ଲୋକ ଦେଖିଲେ ନ। ବୋଇଲେ, କାଲକେ ଭୋଜି ହେବା ତ? ବୋଇଲେ କଲି ଯୁଗରେ ସବୁଠାରୁ ସୁନ୍ଦରୀ ସ୍ତ୍ରୀ କିଏ? ହଁ, ହଁ। ଆମର ପୂର୍ବ ଓଡ଼ିଶା, ପଶ୍ଚିମ ଓଡ଼ିଶାରୁ ସବୁଠାରୁ ବଡ଼ କଳାକାର, ଆମର ଭଜନ ସମ୍ରାଟ ତାଙ୍କୁ କହିଲେ ବି କମ ନୁହେଁ। ହଏ ଗୋ। କିଏ? ଦୁଃଖୀ ଶ୍ୟାମ ତ୍ରିପାଠୀ। ତାଙ୍କର ଗୀତରେ ଯେତେ ଭାବାର୍ଥ ରହସି, ହଁ, ହଁ। ପଦ ପଦକୁ ସୁଧାରସ କହନ୍ତି ଜଗନ୍ନାଥ ଦାସ। ଯିଏ ଯଦି ପଦକେ ବୁଝି ନାଇଁ ପାରବା, ସେ କିଛି ବୁଝି ନାଇଁ ପାରେ। ତ ତାଙ୍କର ଗୀତଟେ ଆଜି ଗାଇକରି କଥା ବୁଝାମା। ଆଗୋ କି ହେବ ଶୁଆ ପୋଷିଲେ, କି ହେବ ଶୁଆ ପୋଷିଲେ, ହରି ନାମ ନ ଜପିଲେ, କୃଷ୍ଣ ନାମ ନ ଜପିଲେ, କି ହେବ ଶୁଆ ପୋଷିଲେ, ହରି ନାମ ନ ଜପିଲେ, କୃଷ୍ଣ ନାମ ନ ଜପିଲେ, କି ହେବ ଶୁଆ ପୋଷିଲେ। ଘରକୁ ସୁନ୍ଦର ଦିଶେ ଘରୁଣୀ ଥିଲେ, ଘରୁଣୀ ଥିଲେ, ଘରୁଣୀ ଥିଲେ କି ହେବ ସ୍ୱାମୀ ସେବା ନ କରିଲେ, କି ହେବ ଶୁଆ ପୋଷିଲେ। ହରି ନାମ ନ ଜପିଲେ, କୃଷ୍ଣ ନାମ ନ ଜପିଲେ, କି ହେବ ଶୁଆ ପୋଷିଲେ। ପଦ ପଦକୁ ସୁଧାରସ, ହଁ, ହଁ। କହନ୍ତି ଜଗନ୍ନାଥ ଦାସ। ତ ପଦରେ ଦୁଃଖୀ ଶ୍ୟାମ ତ୍ରିପାଠୀ ବାବୁର ଗୀତର ପଦରେ କେନ୍ଟା ଆସଲା? କେନ୍ଟା ଗୋ? ଘରକୁ ସୁନ୍ଦର ଦିଶେ ଘରୁଣୀ ଥିଲେ, ହଁ, ହଁ। ଘରୁଣୀ ଥିଲେ, ହଏ, ହଏ। ଘରୁଣୀ ଥିଲେ କି ହେବ ସ୍ୱାମୀ ସେବା ନ କରିଲେ, କି ହେବ ଶୁଆ ପୋଷିଲେ। ତିନି ବ୍ରହ୍ମାଣ୍ଡରେ ସୁନ୍ଦରୀ ହେଇଥିଲେ ମଧ୍ୟ, ହଁ। ଯେନ୍ ସ୍ତ୍ରୀର ଗୁଣ ନାଇଁ ଥିବା, ହଏ ଗୋ। ଯେନ୍ ସ୍ତ୍ରୀର ଶାଶୁ ଘରକେ ଗଲେ ମା ବାପା ସଙ୍ଗେ ମା ବାପାକେ ନାଇଁ ମାନୁଥିବା, ହଁ। ଶାଶୁ ଶ୍ୱଶୁରକେ ନାଇଁ ମାନୁଥିବା, ହଏ, ହଏ। ବୋଇଲେ ସେ ସ୍ତ୍ରୀ ବିଶ୍ୱ ବ୍ରହ୍ମାଣ୍ଡରେ ସବୁଠାରୁ ଅସୁନ୍ଦରୀ ସୁନ୍ଦରୀ, ଅସୁନ୍ଦରୀ ସ୍ତ୍ରୀ। ଆଉ ଯେନ୍ ସ୍ତ୍ରୀ ଯଦି ମା ବାପା, କେ ମାନବା, ହଁ। ଶାଶ ଶଶୁର କେ ମାନବା, ସମସ୍ତଙ୍କୁ ମାନିକରି ଚାଲବା। ହଏ ଗୋ। ପଡ଼ାର ସମସ୍ତ ସଦସ୍ୟ ଲଗେ ଭଲ ଥିଲେ, ଏ ଝିମଝିମା କାଲି ହେଲେ ବି ସୁନ୍ଦର। ସେଇ ପ୍ରକୃତି ସୁନ୍ଦର। ହଏ, ହଏ। କଲି ଯୁଗରେ। ହଁ। ଭାଗବତରୁ ପ୍ରମାଣ ଦେଲେ ସେ ଲକ୍ଷ୍ମୀବନ୍ତୀ ସ୍ତ୍ରୀ। ହଏ ଗୋ। ଆଉ ସୁନ୍ଦରୀ ଥିଲେ କାଁ କରବ, ଗୁଣ ନାଇଁ ଥିଲେ? ମୁଇଁ କାଁ ବୋଲୁଥିଲି କି ପୁତା? କାଁ ବୋଲୁଥିଲି? କାଲି ଆମର ପଡ଼ାତି ଗୁଟେ ପିଟି ପକାଲା ପରେ ତାର ସ୍ୱାମୀ। ଯେ ଛାଡ଼ ଗୋ, ମୁଇଁ କାଁ ବୋଲୁଥିଲି କି ସୁନ୍ଦର ସ୍ତ୍ରୀ ସବସେ ଏକ ନମ୍ବର କେନ୍ ବୋଲା କେ ମୋକେ କରିଶ୍ମା, କ୍ୟାଟରିନା କପୁର କେ ସୋର ଲାଗୁଥିଲା। ନାଇଁ, ନାଇଁ, ନାଇଁ। ତ ବାକି ପ୍ରଶ୍ନ ଉତ୍ତର ପରେ। ଇହାଦେ ନିନିର ଦାଦା ସମିଆର ଆସବାର ଟାଇମ ହେଇଗଲା ନା? ହଁ, ହଁ। ଘରକେ ଯିମା। ଆଜ୍ଞା ମାନେ ଚିଠି ଦେଇଛନ୍, ଫେର୍ ଥରେ ଆସିକରି ପଢ଼ା ଲେଖା କର୍ମା। ପୁରୀ ଦେଖା ହେବ ଆର ଜନ। ଯିବାର ଆଗରୁ ଆମର ସମସ୍ତଙ୍କର ଲାଗି ଏଣ୍ଟରଟେନମେଣ୍ଟ ସମ୍ବଲପୁରୀ ଗୀତଟେ ଗାଇକରି ଯିମା। ସମ୍ବଲପୁରୀ ଗାଇବ ନା? ସମ୍ବଲପୁରୀ ଗାଁ। ମୋର୍ ସାଙ୍ଗେ କେ ହଉଥିସି ଗୋ ତୁଇ ସବୁବେଳେ? ତୁଇ ଧନ କେ ଚିହ୍ନଲୁ, ମନ କେ ଚିହ୍ନଲୁ, ମୋର୍ ହାତା କେ ଚିହ୍ନଲୁ ନାଇଁ। ହାତା ବେଲେ କେଟା? ମୋର୍ ପେଟ୍ କେ ଗୋ। है तेरे सीने में मेरा दिल धड़के, अरे मेरे सीने में तेरा दिल। अरे अलग अलग अब जीना है मुश्किल, मरना है आसान। सलाम। ये तोर प्यार के सलाम। गुलाबी गालों के होठों पे लिपस्टिक क्यों लगाते हो? ସୁନ୍ଦର ଦିଖବା ବୋଲି କରି ଗୋ। लाखों लड़का दीवाना बना के सनम, हमें क्यों तड़पाते हो? जिंदगी में कभी किसी से प्यार नहीं करना। नहीं, मैं छोड़ दे। जिंदगी में कभी किसी से प्यार नहीं करना, अगर हो भी जाए तो इनकार नहीं करना, निभा सके तो निभाना, वरना कभी किसी का जिंदगी बर्बाद न करना। सलाम, ये तो प्यार के सलाम। ଏ ମମତା ତୁଇ ମୋର ସୀତା। ଏ ମମତା ତୁଇ ମୋର ସୀତା, ମୁଇଁ ହେଇତି ରାମ। ମିଠା କଥା କହି ଚହୁଲି ଦେଲୁ, ଶେଷେ କଲୁ ବଦନାମ। ସଲାମ, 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 ଏ ତୋର ପ୍ୟାର କେ ସଲାମ। ସଲାମ, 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 ଏ ତୋର ପ୍ୟାର କେ ସଲାମ। ଦେଇଥିଲି ରେ, ଭାବିଥିଲି ତୁଇ ମୋର ଜାନ୍, ଭାବିଥିଲି ତୁଇ ମୋର ଜାନ୍। ଆରେ କାହାର ପଛେ ପଡ଼ି ଗଲୁ ମତେ ଭୁଲି, ଭାବି ଗଲୁ ତୁଇ ବେମାନ। ଆରେ ଭଲ୍ ପାଇଥିଲି ତତେ ଦିଲ୍ ଦେଇଥିଲି ରେ, ଭାବିଥିଲି ତୁଇ ମୋର ଜାନ୍, ଭାବିଥିଲି ତୁଇ ମୋର ଜାନ୍। ଆରେ କାହାର ପଛେ ପଡ଼ି ଗଲୁ ମତେ ଭୁଲି, ଭାବି ଗଲୁ ତୁଇ ବେମାନ। अरे रो रहा हूँ तेरी गम पे, हाँ, हाँ। रो रहा हूँ तेरी गम पे। अरे कैसे तुझे भूलूं, इतनी बड़ी जिंदगी मेरी है। अच्छा। किसके सहारे से चलूं? दिल तो मासूम है, दिल तो मासूम है, अरे क्यों समझा इसे पत्थर? प्यार तो किया था, कोई गुनाह नहीं किया, दिल में क्यों मारा खंजर? खिंचे खिंचे हुए रहते हो, अरे खिंचे खिंचे हुए रहते हो, ये ध्यान किसका है? जरा बताओ तो सही, ये इतिहास किसका है? हमें भुला दो, हमें भुला दो, मगर ये तो याद ही होगा। नए सड़क पे पुराना मकान किसका है? ଆରେ ଯେତେ ଭୁଲାଲେ ବି ଭୁଲି ନାଇଁ ପାରେ ହୋ। ଆରେ ଯେତେ ଭୁଲାଲେ ବି ଭୁଲି ନାଇଁ ପାରେ, ଦେଲୁ ବେବଫାଇ।